ສະບາຍດີ ສະບາຍດີທຸກຄົນເນາະ ສະບາຍດີພີ່ນ້ອງຊາວຢູທູບທັງໃນ ແລະ ຕ່າງປະເທດ ສະບາຍດີ ສະບາຍດີ. ດັ່ງທີ່ທຸກຄົນໄດ້ຕິດຕາມຂ່າວການຄົ້ນຫາເຈັດຊີວິດຕິດຖ້ຳເນາະ ເຊິ່ງມີທີມງານຂອງກູ້ໄພຈາກປະເທດໄທເປັນຫຼັກເນາະ ລອງລົງມາກໍຄືກູ້ໄພທີ່ປະເທດລາວ ຫຼືວ່າຕຳຫຼວດ ທະຫານ ແລະກະປະຊາຊົນທີ່ວ່າໄປຮ່ວມຊ່ອຍເຫຼືອໃນການກູ້ຊີວິດເຈັດຊີວິດອອກມາຈາກຖ້ຳເນາະ ແລະ ລ່າສຸດເນາະ ບໍ່ໄດ້ລ່າສຸດແຫຼະ ຫຼາຍມື້ແລ້ວເນາະ ແຕ່ວ່າຂ້າພະເຈົ້ານີ້ບໍ່ຄ່ອຍມີເວລາມາອັດຄລິບເນາະ ໃນວັນທີ 29 ກໍໄດ້ຊ່ອຍ ໄດ້ເອົາຄົນທີ່ຕິດຖ້ຳອອກມາແລ້ວໜຶ່ງຄົນເນາະ ແລະ ໃນວັນທີ 30 ອີກສີ່ຄົນກໍໄດ້ອອກມາເນາະ ອອກມາຈາກຖ້ຳຢ່າງປອດໄພ ແລະ ນຳສົ່ງໂຮງໝໍເນາະ. ຈາກທີ່ຜູ້ຄົນໜ້າຈະໄດ້ຕິດຕາມກັນແລ້ວເນາະ ໃນຂ່າວຄາວເນາະ ອອກມາກໍມີຄວາມດີອົກດີໃຈຂອງຍາດຕິພີ່ນ້ອງທັງຫຼາຍທີ່ວ່າມາລໍຖ້າຢູ່ປາກຖ້ຳເນາະ. ໜຶ່ງໃນນັ້ນກໍມີຄົນລາວນີ້ແຫຼະ ທີ່ມີຜູ້ໜຶ່ງກໍມີພໍ່ ຜູ້ໜຶ່ງກໍມີອ້າຍທີ່ຕິດຢູ່ໃນຫັ້ນເນາະ. ກະການໄດ້ພົບເຫັນຫ້າຄົນທີ່ຢູ່ໃນຖ້ຳຫັ້ນ ກະມີຄວາມດີໃຈໃນລະດັບໜຶ່ງ ແຕ່ກະມີຄວາມຮູ້ສຶກ ນີ້ກະແມ່ນທ່ານກູ້ໄພເນາະ ທີ່ເພິ່ນຂຽນຢູ່ໃນແອັບສີຟ້າເອງນະ ເພິ່ນເວົ້າວ່າກະມີຄວາມຮູ້ສຶກນ້ຳຕາຕົກໃນ ເພາະວ່າໜຶ່ງໃນຫ້າຄົນທີ່ຊ່ອຍອອກມາໄດ້ນັ້ນ ບໍ່ມີອ້າຍຂອງຜູ້ໜຶ່ງທີ່ວ່າໄປຊ່ອຍກູ້ໄພຕັ້ງແຕ່ມື້ທຳອິດເນາະ ທີ່ເປັນຄົນລາວນີ້ແຫຼະ ທັງໄປຊ່ອຍດຳນ້ຳ ເອົາຖັງອອກຊີເຈນ ທັງໄປອັນ ອີ່ຫຍັງເກາະ ທັງເປັນຜູ້ນຳທາງ ແລະກະທັງເປັນຜູ້ທີ່ວ່າເອົາສາຍເຄບົງເຄເບິນ ເອົາສາຍອິນເຕີເນັດເຂົ້າໄປ ແລະກະເອົາສາຍເຊືອກນຳທາງຫັ້ນເນາະ ເຂົ້າໄປ ກະເປັນຜູ້ທີ່ວ່າໄປຊ່ອຍເຫຼືອທີມງານກູ້ໄພຕັ້ງແຕ່ມື້ທຳອິດທີ່ທີມງານກູ້ໄພລົງໄປໃນຖ້ຳຫັ້ນເນາະ. ຄືມີສອງຄົນນັ້ນເນາະ ເຮົາຈະມີພາບຂຶ້ນມາໃຫ້ທຸກຄົນໄດ້ຮັບຊົມເນາະ ເຊິ່ງກໍຍັງຈະຕ້ອງຄົ້ນຫາຕໍ່ໄປເນາະ ອີກສອງຄົນເນາະ. ສຳລັບຜູ້ທີ່ຊ່ອຍເຫຼືອອີກຜູ້ໜຶ່ງນັ້ນ ຊື່ທ້າວອ້ວນເນາະ ກະໄດ້ພໍ້ພໍ່ຂອງເພິ່ນກະເຂົ້າສວມກອດກັນຢ່າງອົບອຸ່ນ ແລ້ວກະຮ້ອງໄຫ້ໂຮເນາະ ແລ້ວກະເຈີການເບກ ເຈີການເບກຂອງເຈົ້າໜ້າທີ່ວ່າ ຢຸດ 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 ບໍ່ໃຫ້ ອັນ ກຳລັງຊຶ້ງນະ ກຳລັງຊຶ້ງ ຢຸດ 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 ວ່າ ເພາະວ່າຫຍັງ ເພາະວ່າຢ້ານເຂົາຊັອກຫັ້ນນະ ອອກມາຈາກຖ້ຳແລ້ວຢ້ານເຂົາຊັອກ ຕ້ອງຮີບຟ້າວເອົາໄປອັນໂຮງໝໍກ່ອນ ແລະ ອີກຢ່າງໜຶ່ງມັນຢູ່ໃນຖ້ຳຫຼາຍມື້ ມັນກະອາດຈະມີໂຕພະຍົງພະຍາດອີ່ສັງຫັ້ນນະ ເຮົາໄປກອດໄປຫຍັງກັນຫຼາຍ ກະອາດຈະໃຫ້ເຮົາຕິດພະຍາດນຳ ກະຮີບຟ້າວໄປສົ່ງໂຮງໝໍ ແລະ ທີມງານຕ່າງໆ ກະໄດ້ເຂົ້າໄປຊ່ວຍເຫຼືອກັນຫຼາຍແລ້ວ ເພາະວ່າເພິ່ນ ທາງການລາວເພິ່ນໄດ້ໄປເອົາລົດແມັກໂຄ ລົດດຸດ ໄປດຸດທາງໃຫ້ຂຶ້ນສະດວກສະບາຍຫຼາຍກວ່າເກົ່າຫຼາຍແລ້ວເນາະ. ຖືວ່າທີມກູ້ໄພໄທເພິ່ນໄດ້ຂໍອີ່ຫຍັງໄປ ກະແມ່ນທາງລັດຖະບານກະໄດ້ຈັດໃຫ້ ແລ້ວກະທີມເຮັດອາຫານກະເປັນປະຊາຊົນພີ່ນ້ອງຊາວລາວນີ້ແຫຼະເນາະ ເຮັດອາຫານທຸກມື້ ຕ້ອງໄດ້ລົງມາຊື້ຂອງກິນ ແລ້ວກະຕ້ອງໄດ້ຍ່າງຂຶ້ນໄປນະ ທາງຍ່າງກະຊັນຫຼາຍ ທຸກຄົນ ຊັນຫຼາຍ ເຊິ່ງວ່າລົດກະບະ ຫຼື ລົດທີ່ວ່າອັນນັ້ນກະຂຶ້ນໄປບໍ່ຢາກໄດ້ເນາະ ສ່ວນຫຼາຍກະມີແຕ່ລົດຈັກເຈົ້າຖິ່ນເນາະ ທີ່ສາມາດຂຶ້ນໄປໄດ້. ຄົນທີ່ບໍ່ເຄີຍຂັບຂຶ້ນໄປກະມັນບໍ່ເປັນຕາສ່ຽງ ເພາະວ່າທາງຂ້າງນະມັນເປັນເຫວເນາະ ຖ້າຜິດພາດມາອາດຈະປີ້ນລົງຫັ້ນແຫຼະ ອາດຈະເປັນເຫດທີ່ວ່າໃຫ້ກູ້ໄພໄດ້ວຽກຕື່ມຫັ້ນນະ ກູ້ໄພໄດ້ວຽກຕື່ມ ກະເລີຍວ່າພາກັນຍ່າງຂຶ້ນເອົາກັບໃຊ້ລົດຈົກທີ່ວ່າມີຕີນຕະຂາບ ຫຼື ຕີນຂີ້ເຂັບນະ ຈຶ່ງສາມາດຂຶ້ນໄປໄດ້ແບບໄວຫັ້ນນະທຸກຄົນ ແບບໄວນະ ຖືວ່າເປັນຄົນໃນພື້ນທີ່ທີ່ເຄີຍທ່ຽວທາງນັ້ນນະ ຈຶ່ງຊິສາມາດເອົາລົດຈັກ ເອົາລົດໃຫຍ່ ຫຼື ເອົາລົດຈັກຂຶ້ນໄປໄດ້ຫັ້ນນະ. ເຖິງວ່າລົດໃຫຍ່ມັນກະມີຄວາມສ່ຽງຫັ້ນແຫຼະ ມັນມື່ນນະ ມັນເປັນທາງດິນແດງນະທຸກຄົນ ມັນບໍ່ແມ່ນທາງຊ້ຳນະ ມັນເປັນພູເຂົາແບບຊີ້ນະ ແລ້ວມັນກໍຈະເປັນປ່າ ແບບສ່ວນຫຼາຍເຂົາຈະໃຊ້ຍ່າງກັບໃຊ້ລົດຈັກທີ່ວ່າຊິກແຊັກຊິກແຊັກໄປຫັ້ນນະທຸກຄົນ. ມັນກໍເລີຍວ່າ ມັນບໍ່ແມ່ນທາງທ່ຽວຫຼັກຫັ້ນນະ ຕ້ອງເຂົ້າໃຈວ່າມັນບໍ່ແມ່ນທາງທ່ຽວຫຼັກ ມັນເປັນທາງໄປປ່າວ່າຊັ້ນຊະ ຍ່າງໄປປ່ານະ. ແຕ່ວ່າຫຼັງຈາກທີ່ວ່າເກີດເຫດແບບນີ້ນະ ເພິ່ນຈຶ່ງໄດ້ເອົາລົດນັ້ນໄປດຸດເອົາປ່າເອົາຫຍັງອອກແລ້ວ ມັນຈະເປັນທາງພາຂຶ້ນໄປເນາະ. ກະດຣາມາກະໄດ້ຈົບລົງເນາະ ດຣາມາທີ່ວ່າເກີດຂຶ້ນໃນຊ່ວງກ່ອນໆ ທີ່ວ່າທາງການລາວບໍ່ຊ່ອຍເຫຼືອຫຍັງຫັ້ນ ກະໄດ້ຈົບລົງແລ້ວ. ເພາະວ່າຫຍັງ? ເພາະວ່າທາງໜ່ວຍກູ້ໄພເອງເພິ່ນກະ ຫຼັງຈາກທີ່ຊອກຫາຄົນນັ້ນເຫັນເນາະ ເພິ່ນກະມີເວລາທີ່ຈະມາຫຼິ້ນແອັບຟ້າ ຫຼິ້ນໂຊຊຽວ ເພິ່ນກະໄດ້ໂພສລົງວ່າ ຂອບຄຸນທາງການໄທ ແລະ ຜູ້ທີ່ຢູ່ເບື້ອງຫຼັງ ຂອງຜູ້ທີ່ຢູ່ເບື້ອງຫຼັງ ກະມີປະຊາຊົນລາວຫຼາຍທ່ານທີ່ເຂົ້າໄປຮ່ວມໃນນັ້ນເນາະ. ເພິ່ນກໍອອກມາໂພສຂອບຄຸນ ແລະ ທຳໃຫ້ຄົນລາວ ແລະ ກໍຄົນໄທທັງຫຼາຍທີ່ວ່າເຂົ້າໃຈຜິດຫັ້ນ ໄດ້ເຂົ້າໃຈຖືກແລ້ວ ແລ້ວກະໄດ້ກະແສດຣາມາກໍໄດ້ຢຸດລົງເນາະ ຢຸດລົງ. ແຕ່ວ່າກໍຍັງມີພີ່ນ້ອງຄົນໄທບາງສ່ວນ ກໍຍັງຖາມເຂົ້າມາວ່າ ເປັນຫຍັງຄືບໍ່ເອົາຫໍ ເອົາເຮລິຄອບເຕີຂຶ້ນໄປຈອດ? ມັນຈອດບໍ່ໄດ້ເນາະ ມັນເອົາລົງໄປຈອດບໍ່ໄດ້ ເພາະວ່າພື້ນທີ່ນະ ມັນຈະເປັນພື້ນທີ່ຊັນແບບນີ້ນະທຸກຄົນ. ຊັນແບບນີ້ ແລ້ວກໍເປັນພື້ນທີ່ນາຄັນໄດຫັ້ນນະ ນາຄັນໄດ ແລ້ວມັນມີປ່າ ມີພູ ມີຫຍັງຫຼາຍຫັ້ນນະ ມັນເປັນພູ ເປັນສະຫຼັບໄປຈັ່ງຊີ້ນະ ແລ້ວມັນບໍ່ສາມາດທີ່ຈະເອົາຂຶ້ນໄປຈອດໄດ້ເນາະ. ຄັນມັນເອົາໄປຈອດໄດ້ ເຂົາແຮ່ງເອົາໄປຈອດ ມັນໄປຈອດບໍ່ໄດ້ເນາະ. ມັນໄປຈອດບໍ່ໄດ້ ກໍຕ້ອງອາໄສ ດຽວນີ້ກະຫຼາຍພາກສ່ວນເຂົ້າໄປເນາະ ເຄື່ອງບໍລິຈາກກະມີຫຼາຍເນາະ ອາຫານການກິນຄືແບບເຕັມທີ່ນະ ອາຫານການກິນເຕັມທີ່ ແລ້ວເພິ່ນກໍຍັງເຊົ່າຫ້ອງພັກໃຫ້ທີມກູ້ໄພທີ່ມາສະໜັບສະໜູນຕາມຫຼັງອີກ ກໍເປັນທີມກູ້ໄພມາຈາກມາເລເຊຍເນາະ ແລ້ວກໍມາຈາກຍີ່ປຸ່ນ ແລ້ວກໍມາຈາກປະເທດຫຍັງອີກເນາະ ຂ້ານ້ອຍກໍລືມແຫຼະ ຈາກປະເທດຫຍັງອີກລະ ປະມານອີກສີ່ຄົນທີ່ເຂົ້າມາເພີ່ມເນາະ ເປັນທີມງານຊ່ຽວຊານຖ້ຳຈາກຕ່າງປະເທດເນາະ ເຂົ້າມາຊ່ອຍເຫຼືອຫາອີກສອງຄົນ ຄືຫາໄດ້ແລ້ວຫ້າຄົນ ແລະ ເອົາອອກມາໄດ້ແລ້ວຫ້າຄົນ ແຕ່ການຄົ້ນຫາກໍຍັງບໍ່ຢຸດເນາະ ເພາະວ່າຍັງອີກສອງຄົນ ຊິເປັນຫຼືຊິຕາຍກໍຕ້ອງໃຫ້ຮູ້ກັນວ່າ ສອງຄົນຫັ້ນໄປຢູ່ໃສ ແລະ ກໍມີພີ່ນ້ອງຊາວລາວຫຼາຍຄົນຖາມວ່າ ເປັນຫຍັງຄືບໍ່ຖາມຫາຄົນນັ້ນວ່າ ສອງຄົນນັ້ນຢູ່ໃສ? ເພິ່ນໄດ້ຖາມແລ້ວ ຖາມແລ້ວວ່າ ເຂົາບໍ່ແມ່ນວ່າເຂົາເຂົ້າໄປພ້ອມກັນ ເຂົາເຂົ້າໄປມື້ດຽວກັນ ແຕ່ເຂົາເຂົ້າໄປຄົນລະເທື່ອ ເຂົາກໍເລີຍບໍ່ຮູ້ວ່າສອງຄົນຫັ້ນໄປໃສຫັ້ນນະ. ເພາະວ່າ ຄັນຊິເວົ້າງ່າຍໆເນາະ ພວກເພິ່ນຫັ້ນ ຕາມທີ່ໄດ້ຟັງມາ ພວກເພິ່ນຫັ້ນ ທຳອິດນະພາກັນໄປຫາຂອງປ່າ ໄປຫາຂອງປ່າ ໄປຫາເຈຍ ຫາສັດທີ່ວ່າມັນຢູ່ໃນຖ້ຳຫັ້ນເນາະ ໄປຫາແລ້ວ ແລ້ວໄປເຫັນສິ່ງທີ່ແວວວາວ ແວວວາວຄ້າຍທອງຄຳ ມັນກໍເປັນເມືອງເກົ່າຫັ້ນແຫຼະ ເມືອງຄຳເກົ່າຫັ້ນແຫຼະທຸກຄົນ ແລ້ວພວກເພິ່ນລະຄິດວ່າໜ້າຈະມີຄຳຫຼົງເຫຼືອ ແລ້ວພວກເພິ່ນລະເຂົ້າໄປຫາຄຳ ແລ້ວບັດນີ້ຫັ້ນ ມັນກໍເປັນຄວາມລັບຫັ້ນນະ ສົມມຸດວ່າຂ້ອຍນີ້ໄປແລ້ວຂ້ອຍໄປເຈີຫຼາຍນະ ຂ້ອຍກໍບໍ່ບອກເນາະ ຫ້າຄົນແບບນັ້ນນະ ຂ້ອຍກໍໄປເອງສອງຄົນຂ້ອຍ ຫຼືບາງເທື່ອແຍກກັນໄປຊ້ຳນະ ສອງຄົນທີ່ໄປຫັ້ນແຍກກັນໄປຊ້ຳ ຍ້ອນວ່າຫຍັງ? ຍ້ອນວ່າບາງເທື່ອຂ້ອຍກໍໄດ້ຫຼາຍນະ ຂ້ອຍກໍບໍ່ຢາກໃຫ້ໃຜຮູ້ວ່າຈຸດນັ້ນມີຫຼາຍ ມີໜ້ອຍຫັ້ນນະ ແບບຊັ້ນນະ ໃນຄວາມຄິດເນາະ ໃນຄວາມຄິດນະ ປະມານນັ້ນ ເຂົາຈຶ່ງບໍ່ບອກກັນ. ຄວາມຈິງຫັ້ນມັນຍ່າງສວນກັນເຂົ້າໄປນະ ແຕ່ເຂົາບໍ່ບອກກັນວ່າເຂົາໄປໃສ ເຂົາບໍ່ບອກກັນວ່າໄປໃສ ເຂົາກໍວ່າເຂົາເຫັນຢູ່ ຫ້າຄົນນະ ເຂົາກໍວ່າເຂົາເຫັນຢູ່ ສອງຄົນນະເຂົ້າໄປ ແຕ່ວ່າເຂົ້າຄົນລະເວລາ ແລະ ໄປຄົນລະທີ່ ແບບເດີນສວນກັນໄປແບບນີ້ຫັ້ນນະ ບໍ່ແມ່ນວ່າຖາມກັນວ່າ ເອີ ໂຕຊິເຂົ້າໄປເລິກສ່ຳໃດ ໄປບ່ອນໃດ ໄປໂຖງໃດ ແບບນີ້ນະ ມັນບໍ່ໄດ້ຖາມກັນເນາະ ກໍເລີຍຕ້ອງໄດ້ໄປຄົ້ນຫາກັນອີກ ແລະ ຫ້າຄົນນັ້ນກໍປອດໄພແລ້ວເນາະ ຢູ່ທີ່ໂຮງໝໍ ຍັງພັກຟື້ນຢູ່ທີ່ໂຮງໝໍ ເພາະວ່າມັນກໍຢູ່ຖ້ຳນະ ມັນມີອາກາດເຢັນຢູ່ແລ້ວເນາະ ແລະ ຝົນຕົກມັນກໍເຢັນຕື່ມຫັ້ນນະ ມັນກໍຕ້ອງເຢັນຕື່ມ ກໍຕ້ອງເປັນມີປອດອັດຊື້ນ ປອດຕິດເຊື້ອ ປອດອັກເສບ ປະມານນີ້ ແລ້ວກໍຕາເອງຫັ້ນນະ ຫຼາຍໆ ຫ້າຄົນນະກໍຈ່ອຍ ແລະ ຂ່າວໃນແອັບຟ້າເນາະ ກໍຍັງໄດ້ລົງອີກວ່າ ຖາມວ່າພວກເພິ່ນຫັ້ນຢູ່ໄດ້ແນວໃດຈົນຮອດ 10 ມື້ ກິນຫຍັງ ແລະ ຂ່າວກໍ ແລະ ກໍໄດ້ຖາມພວກຫ້າຄົນນະ ກໍວ່າກິນຖາດລ່ອນຄຳ ຖາດລ່ອນຄຳ ຫຼື ຖາດຮ່ອນຄຳເນາະ ພາສາລາວ ຖາດຮ່ອນຄຳ ມັນຈະເປັນກະຈວຍແບບນີ້ນະທຸກຄົນ ຖາດຮ່ອນຄຳນະ ເຮັດມາຈາກໄມ້ ໄມ້ກະຊິເນື້ອບໍ່ແຂງປານໃດ ຈຶ່ງສາມາດກິນໄດ້. ກິນໄປ 10 ຖາດ ເຂົາກໍເອົາເຂົ້າໄປຮອດ 10 ຖາດພຸ້ນ ຖາດອັນຮ່ອນຄຳ ຖາດຮ່ອນຄຳນະ ວ່າຊັ້ນເດ. ທີມໝູປ່ານີ້ຍັງດີເດ້ ຍັງມີນ້ຳທີ່ວ່າຢອດລົງມາໃນນີ້ເນາະ ໂຕ່ງກິນຫັ້ນນະ. ແຕ່ວ່າອັນນີ້ຫັ້ນມັນເປັນນ້ຳທີ່ວ່າໄຫຼມາຈາກດິນຫັ້ນນະ ມັນກໍເລີຍແບບຂຸ້ນແດ່ ມີເສດດິນເສດຫຍັງແດ່ ມັນກໍຈະບໍ່ຄ່ອຍກິນໄດ້ປານໃດນະ ນ້ຳມັນຈະບໍ່ມີຕົວກອງຕົວຫຍັງຫັ້ນ ກໍເລີຍວ່າກິນຖາດຮ່ອນຄຳວ່າຊັ້ນ. ຂະໜາດພວກນີ້ນະຍັງຫິວ ແບບວ່າຖ່າຍຮູບກໍຍັງຫິວ ຫິວແຮງແຫຼະ ແລະ ສອງຄົນຫັ້ນຈະທົນຢູ່ໄດ້ສ່ຳໃດ ຈະກິນຫຍັງ ທັງຫິວທັງໜາວນະ ຄວາມຄິດນະກໍອີ່ຕົນເຂົານະ. ແລະວ່າລູກເມຍເພິ່ນນະກໍຍັງຖ້າຢູ່ໜ້າຖ້ຳເດ້ ລູກເມຍເພິ່ນນະຍັງຖ້າຢູ່ໜ້າຖ້ຳຢູ່ ລູກນ້ອຍກັບເມຍ ແລ້ວກໍພໍ່ຂອງຜູ້ໜຶ່ງຫັ້ນກໍຖ້າຢູ່ຫັ້ນແຫຼະ. ໜຶ່ງໃນຜູ້ທີ່ໄປຊ່ອຍກູ້ໄພທີ່ວ່າເປັນຄົນລາວນະ ກໍຍັງຖ້າອ້າຍຂອງເພິ່ນເນາະ. ກໍນັ້ນແຫຼະ ອັນທີມກູ້ໄພໄທເພິ່ນຈຶ່ງວ່າມາລົງຄລິບວ່າ ສຳພາດເພິ່ນນະ ມາລົງຄລິບວ່າໃນຄວາມດີໃຈກັບນ້ຳຕາຕົກໃນ ນ້ຳຕາຕົກໃນຫຍັງ ເພາະວ່າເມຍກັບລູກຫະ ຍັງຖ້າຜົວກັບບ້ານ ໃນສອງຄົນທີ່ຍັງຫາບໍ່ເຫັນນະ ແລະ ນ້ອງຊາຍທີ່ວ່າຊ່ອຍກູ້ໄພຂົນເຄື່ອງຂົນຂອງ ມຸດດຳນ້ຳ ພາເປັນໄກເລີຍນະ ເປັນໄກພາເຂົ້າຖ້ຳ ຂົນຖັງອົກຊີເຈນ ທັງໄປໝາຍເສັ້ນທາງນະ ໜຶ່ງໃນນັ້ນຍັງບໍ່ເຈີອ້າຍ ຍັງບໍ່ເຈີອ້າຍ ຫຼື ພີ່ຊາຍຫັ້ນນະ. ຕອນອອກມາທີ່ວ່າເຫັນຫ້າຄົນນະ ເຂົາໄປຖາມຄົນນັ້ນເນາະ ດີໃຈໄໝວ່າເຈີແລ້ວຫ້າຄົນ ລາວກໍເລີຍຕອບວ່າດີໃຈ ແຕ່ລາວວ່າ ແຕ່ໃນຫ້າຄົນນັ້ນໄມ່ມີຊື່ພີ່ຊາຍຜົມເລີຍ. ກູ້ໄພກໍອ້າວເລີຍ ແລ້ວກະແບບເສົ້ານະ ເສົ້າເລີຍນະ ເພາະວ່າສົງສານເຂົາທີ່ວ່າມາຊ່ວຍຕັ້ງແຕ່ວັນແລກໆທີ່ກູ້ໄພໄປປະຕິບັດງານເນາະ ຈົນເທົ່າທຸກວັນນີ້ເຂົາກໍຍັງຊ່ວຍຄົ້ນຫາ ຍັງຊ່ວຍຂົນອຸປະກອນຕ່າງໆ ຍັງຊ່ວຍລຳລຽງຄົນທີ່ວ່າເຂົ້າໄປແລ້ວເໜື່ອຍ ແລ້ວກໍຄົນທີ່ລອດຊີວິດອອກມານະ ເຂົາກໍຍັງຢູ່ຈຸດນັ້ນຢູ່ເນາະ. ເຮົາກໍຈະມີພາບຂຶ້ນມາໃຫ້ທຸກຄົນດູ ແລ້ວກໍຕອນນີ້ກຳລັງເສີມກໍເຂົ້າມາເຍອະເນາະ ທັງຕ່າງຊາດເອງ ແລ້ວກໍພີ່ນ້ອງຊາວໄທເອງກໍກຳລັງເສີມມາເຍອະ ແລ້ວພີ່ນ້ອງຊາວລາວເອງກໍກຳລັງເສີມເຍອະ ຈະໄດ້ເຫັນໃນຮູບເນາະ ຈະໄດ້ເຫັນໃນຮູບວ່າມີທັງເຈົ້າແຂວງ ເຈົ້າເມືອງ ຕຳຫຼວດ ທະຫານ ແລ້ວກໍແພດພະຍາບານທີ່ຢູ່ ນະແຂວງນັ້ນເນາະ ໄປຊ່ວຍເຫຼືອກັນ ແລະ ໄປທາງນະຄອນຫຼວງວຽງຈັນນີ້ກໍໄປ ແລ້ວກໍມີອິນຟູຫຼາຍທ່ານທີ່ບໍລິຈາກເງິນ ແຕ່ໄປເອງໄມ່ໄດ້ ແລ້ວມອບໃຫ້ອິນຟູທ່ານໜຶ່ງເນາະ ຂຶ້ນໄປຊ່ວຍເຫຼືອຢູ່ທີ່ນັ້ນດ້ວຍເນາະ. ມາເຖິງນີ້ເຮົາກໍຂໍຈົບການພູດພຽງເທົ່ານີ້ເນາະ. ກໍຂໍຂອບຄຸນທຸກທ່ານທີ່ເຂົ້າມາຮັບຊົມການພູດ ການວິເຄາະຂອງເຮົາເນາະ. ຄືເຫັນຍອດວິວຂຶ້ນເຍອະ ແຕ່ວ່າກໍໄມ່ໄດ້ມີຄອມເມັນອະໄລ ແລ້ວກໍຂໍທຸກຄົນຢ່າກົດຂ້າມໂຄສະນາ ແລ້ວກໍຂໍຂອບຄຸນພີ່ນ້ອງຊາວຕ່າງປະເທດ ໄມ່ວ່າຈະເປັນປະເທດໄຫນກໍຕາມທີ່ເຂົ້າມາຊ່ວຍເຫຼືອ ແລ້ວກໍຫຼັກໆກໍຄືປະເທດໄທ ຕ້ອງຂໍຂອບຄຸນມາກໆເລີຍ. ນ້ຳໃຈຂອງທ່ານນີ້ມະຫາສານຈິງໆເນາະ ແບບວ່າຂອບຄຸນທາງຄອບຄົວເຂົາດ້ວຍນະ ທີ່ອະນຸຍາດໃຫ້ຜົວ ໃຫ້ລູກຊາຍ ໃຫ້ລູກໃຫ້ຫຼານນະມາຊ່ວຍຄົນລາວ ແລະກໍເຫັນນະ ໃນເຟສນະ ແມ່ເຂົາລົງອະ ແມ່ຂອງໜຶ່ງໃນທີມກູ້ໄພໄທບອກວ່າ ດີໃຈມາກ ພູມໃຈມາກທີ່ລູກໄປທຳພາລະກິດນັ້ນ. ເຮົາກໍໄປຄອມເມັນກັນ ຂອບຄຸນຄຸນແມ່ກັນ ຂອບຄຸນຄຸນແມ່ກັນທີ່ຍອມໃຫ້ລູກຊາຍເຂົາມາ ເຖິງວ່າມັນຈະອັນຕະລາຍມາກ ອັນຕະລາຍມາກນະທຸກຄົນ. ດຽວນີ້ນະ ຄົນລາວໄມ່ໄດ້ກົວຫາສອງຄົນນັ້ນໄມ່ເຈີນະ ແຕ່ກົວວ່າທີມງານນະຈະໄມ່ປອດໄພ ຈະກົວວ່າທຸກຄົນຈະແບບອ່ອນເພຍເນາະ ມັນຫຼາຍວັນເນາະ ກົວເຂົາຈະລົ້ມປ່ວຍ ກໍຈະເປັນຄົງເປັນໄຂ້ກັນ ກົວຢ່າງນັ້ນມາກກວ່ານະ. ດຽວນີ້ນະ ໄມ່ໄດ້ກົວວ່າຫາສອງຄົນນັ້ນໄມ່ເຈີ ກົວທີມງານຈະໄດ້ຮັບອັນຕະລາຍ. ກໍມີແຕ່ຄົນພາວະນາວ່າໃຫ້ ໃຫ້ເຈີ ໃຫ້ອອກມາໄດ້ປອດໄພທຸກຄົນ, ໄມ່ວ່າຈະເປັນຜູ້ທີ່ປະສົບໄພຕິດຖ້ຳ ຫຼື ທີມງານກູ້ໄພທຸກທ່ານ ແລະກໍທຸກຄົນທີ່ຢູ່ເບື້ອງໜ້າເບື້ອງຫຼັງຫັ້ນແຫຼະ, ທຸກຄົນທີ່ຢູ່ບໍລິເວນນັ້ນ ຄືຂໍໃຫ້ປອດໄພກັນທຸກຄົນເນາະ. ຈົບຄລິບກັນແຄ່ນີ້ເນາະທຸກຄົນ, ບາຍບາຍ. ເຈີກັນໃໝ່ຄລິບໜ້າ ແລ້ວກໍຂອບຄຸນທຸກຄົນທີ່ເຂົ້າມາຮັບຊົມຮັບຟັງລາວເດີ. ບາຍບາຍ.